ເຮົາມາຕໍ່ກັນ EP ທີ 22 ກັນເລີຍເນາະຈ້າທຸກຄົນຈ້າ. ຫຼັງຈາກນັ້ນຈ້າ ທີ່ພີ່ເພິ່ນກັບມາໄທເນາະຄ່ະ ກໍຄືວັນທີ 10 ທັນວາ ປີ 2567 ຄ່ະທຸກຄົນຈ້າ. ຈາກນັ້ນທຸກຄົນຈ້າ ໜູກໍເລີຍຕ້ອງທຳງານຢູ່ທີ່ຍີ່ປຸ່ນພຽງລຳພັງອີກລອບໜຶ່ງເນາະຄ່ະ. ໜູຮູ້ສຶກວ່າມັນຫ່າງໄກກັນອີກລອບໜຶ່ງ ແຕ່ເພິ່ນກໍໃຫ້ຄຳໝັ້ນສັນຍາວ່າເພິ່ນຊິຖ້າ ເພິ່ນຊິລໍ ລໍຈົນກວ່າໜູຊິກັບໄທເນາະທຸກຄົນຈ້າ. ເພາະວ່າເຮົາວາງແຜນອະນາຄົດກັນໄວ້ວ່າ ເພິ່ນຊິໃຫ້ໜູລາຍງານໂຕກັບໄທກໍຄືຫຼັງປີໃໝ່. ແລ້ວໜູກໍເລີຍເວົ້າກັບເຖົ້າແກ່ໜູວ່າ ຊາເຈົ້າຊ່າງ ฉัນນີ້ຊິລາກັບໄທເດີ ເພາະວ່າຖ້າລາຍງານໂຕກັບຊິຕິດແບລັກລິດຢູ່ປະມານ 1 ປີເນາະທຸກຄົນຈ້າ. ຖ້າເບິດແບລັກລິດແລ້ວ ເຮົາກໍສາມາດຍື່ນວີຊາກັບມາຢູ່ກັບເຖົ້າແກ່ໄດ້. ເຖົ້າແກ່ເພິ່ນກໍເລີຍວ່າ ໂອເຄ ຫວານຊັງ ຖ້າເທີຢາກກັບມາຫາฉัນ ເທີເອົາເບີฉัນໄວ້ ເທີເອົາໄອດີລາຍฉัນໄວ້ ເທີເອົາທຸກຢ່າງໄວ້ ແລ້ວເທີຄ່ອຍກັບມາເຮັດງານກັບฉัນແບບຖືກກົດໝາຍ ຈັ່ງຊິດີ ລາວບອກຈັ່ງຊີ້. ໜູກໍເຮັດງານນຳລາວໄປທຸກຄົນຈ້າ. ເຖົ້າແກ່ກໍດີດີ ຜັກລ້າງອ່າງຫຍ້າ ຄືເພິ່ນດູແລຊັບພອດເບິດເດ້ທຸກຄົນຈ້າ. ແລ້ວເຂົ້າອະຄ່ະທຸກຄົນ ເພິ່ນເຮັດນາເຂົ້າເນາະຄ່ະ ເຂົ້າເພິ່ນກໍຂາຍໃຫ້ພວກໜູໃນລາຄາເຄິ່ງໜຶ່ງ ຈາກປະມານ 8 ເຊັງຕໍ່ກະສອບ ກໍຊິປະມານ 3 ເຊັງ 4 ເຊັງ ກໍແລ້ວແຕ່ເພິ່ນຊິເອົາເນາະທຸກຄົນຈ້າ. ຕອນນັ້ນກໍຄືໄດ້ເຖົ້າແກ່ດີທຸກຄົນຈ້າ ໜູສາມາດໂອນເງິນມາໃຫ້ແມ່ແຕ່ລະເດືອນໄດ້ເລີຍ. ຕອນນັ້ນສາມາດກັບມາຊັບພອດພໍ່ແມ່ໄດ້ອີກລອບໜຶ່ງ ຊຶ່ງມັນເປັນເລື່ອງທີ່ດີສຳລັບໜູມາກໆເລີຍ. ໜູກໍບໍ່ຢາກກັບໄທເດ້ທຸກຄົນຈ້າ ເພາະວ່າຫຍັງ ໜູກໍຢາກເຮັດງານເນາະ. ໜູຮູ້ສຶກວ່າຕອນນັ້ນໜູກຳລັງຊິໄດ້ເງິນ ກຳລັງຟື້ນຊີວິດເຈົ້າຂອງ ກະເລີຍບໍ່ໄດ້ຄິດຫຍັງມາກມາຍ ຄິດແຕ່ວ່າ ເຈົ້າຂອງຕ້ອງເຮັດງານຫາເງິນແຄ່ນັ້ນຄ່ະທຸກຄົນຄ່ະ. ແຕ່ສິ່ງທີ່ມັນເລວຮ້າຍທີ່ສຸດໃນຊີວິດໜູ ເທົ່າທີ່ໜູເຄີຍເຈີມາ ມັນກັບມາອີກລອບໜຶ່ງທຸກຄົນຈ້າ. ເປັນຫຍັງຄືວ່າເລວຮ້າຍບໍ? ໜູໂດນຕຳຫຼວດຍີ່ປຸ່ນຈັບຄ່ະ ຂໍ້ຫາໄມ່ມີໃບຂັບຂີ່ ແລ້ວກໍຂໍ້ຫາໄມ່ມີວີຊາ ຂໍ້ຫາລັກລອບທຳງານ ເປັນແຮງງານຜີນ້ອຍໃນປະເທດຍີ່ປຸ່ນ. ຕຳຫຼວດເພິ່ນດັກຢູ່ໜ້າອາພາດເມັນໜູຄ່ະທຸກຄົນຈ້າ. ພໍໜູຂັບລົດອອກມາຈາກອາພາດເມັນປຶບ ຕຳຫຼວດກໍຂີ່ລົດຕາມໜູມາເນາະຄ່ະທຸກຄົນຄ່ະ. ຕຳຫຼວດຍີ່ປຸ່ນເຂົາຈະສະຫຼາດມາກໆ ເຂົາບໍ່ເຂົ້າພຸ່ງຊົນ ຫຼືວ່າເຂົາບໍ່ເຂົ້າຈັບນະຕອນນັ້ນ ແຕ່ເຂົາຈະຂັບຕາມໄປເລື້ອຍໆ ຈົນເຖິງຈັງຫວະທີ່ມັນໂອເຄ ແລ້ວກະພື້ນທີ່ທີ່ມັນໂອເຄສຳລັບເຂົາ. ໜູກໍຮູ້ແລ້ວໃນໃຈ ເຮົາຄິດໄວ້ແລ້ວ ໂອ້ຍ ຈັ່ງໃດຂ້ອຍກໍໄດ້ກັບໄທແລ້ວເນາະ ຄິດໃນໃຈ ພໍ່ແມ່ຂ້ອຍຊິກິນຫຍັງອີກເນາະ ລູກເຕົ້າຂ້ອຍຊິຢູ່ຈັ່ງໃດ ຄັນຂ້ອຍຖືກຈັບ. ຕອນນັ້ນຄິດຫຍັງບໍ່ອອກ ຟ້າວໂທບອກແຟນ ບໍ່ໄດ້ໂທບອກດອກ ກໍຄືວ່າແຟນເພິ່ນ